እትርእይዎ ቅሩብ ነጋኩም ቴሌቪዝዮን ኤርትርያ ትታብዑ ለሌኩም ሓይሳም ወሓይሳት መጣብላትና፣ አሰላሙ ዓለይኩም። ምን ኢል እንዴት ሌና እግል ዮም ምሴት ሄለል ፌብርዋሪ ድሉይ ለህለ አክባር እንቀድምልኩም። አክባር ለቀርግልኩም መሐመድ ጅማ መሐመድ አማራና። ከአሰልፍ ለዐባይ ርእሱ። ፈርዕ ዓፍየት አቅሊም ዐንሰበ መአሰሰት ዓፍየት ወጠውሮት መቅደረት አዳሙ ቀየማ። እዳረት አቅሊም ዐንሰበ እት መቃርሖት መምተለካት ለከስስ ደሪስ ነዘመት። እት መዲነት ዐዲ ኳላ ዲብ ሕማም ዕንታት ወዳፍዖቱ ተእሂል ተሀየበ። ዴሽ ቻድ እርሃብይን እግል ልደብሽሽ ምስል ኒጀር ለለአትጋንድ ሕዱድ ዐመልየት ዐስከርየት አንበተ። ርኢስ ትሩስ ሕኩመት ሱርያ ህጁማት ኢአብጠረት ምን ገብእ ዐዱ ከጥወት ክም ነስአት ሐዘረ። ፈርዕ ውዛረት ዓፍየት አቅሊም ዐንሰበ ሰነት 2019 አርሐቦት መአሰሳት ዓፍየት አተማም ጠለባት መአሰሳት ምን ገብእ ወጠወሮት መቅደረት አዳሙ ለወደዩ እስትስማር ዲብ ሲና ዶላ ለህይበ ከደማት ዓፍየት ምጅተማዕ ፍገሪት ሰኔት ክምሰል ትረከበት ምኑ ቀየማ። ተ ምን ዮም 29 እስክ ዮም 30 ጃንዋሪ ለወደዩ እጅትማዕ መስኡል ፈርዕ ዶክተር ከሰተ ብርሃን ሰለሙን ዲብ እስብዳልየት ከረን አውለዶት ወአጀኒት እስብዳልየት ክምሰል በኔት ዲብ ቀርጸት ወእድርባ መአሰሳት ዓፍየት ሐዲስ እንዴ ትበና ክድመት እግል ለሀብ ዲብ መዳሊት ክምሰል ህላ 216 ሰብ ምህነት ሰበት ወዘዐው ዲብ ህዬ ለዐለ መሓግዝ ሰብ ምህነት ክምሰል ረሀ አፍሀማ። እተ ምን መአሰሳት ዓፍየት ረዪም ለሀላያ መዐልዲ ወበጋሳ ምዴርየት ዐድ ተክሌዛን ክምሰልሁመ መዝረት ምዴርየት ሀበሮ ሐካይም አጋር እንዴ ደርሰው ክምሰል ወዘዐው ለሐበረ ዶክተር ከሰተ ብርሃን፣ መታብዐት ቀደም ወሊድ እብ 4 ሚእታይት ክምሰል ወሰከት፣ ፍድኢት ሕማም ያብሶ ወካኒፎ ህዬ እብ መዓወነት ሸዐብ ወሰብ ሽርከት መአሰሳት ዝያድ ለስቱት ለዐለ ክምሰል ሰርገለ ዲብ ለሐብር፣ ዐደድ ለዲብ መአሰሳት ዓፍየት ለልትፈረጀ እማት ምስል ናይ ደዓም አክል ሕድ ስዉይ ሰበት ዐለ ዝያድ ካድም ክምሰል አትሐዝዩ አፍሀመ። እት አቅሊም ሕማም ጥጋዕ ለጸብጠዮም ምስል ናይ ደዓም ለሀ ሰነት 2018 ዲብ ልትርኤ እብ 20 ሚእታይት ክምሰል ነቅሰ፣ እብ ሕማም ጥጋዕ ለጀሬት ሞት ክምሰል ይዐለት ለአከደ ዶክተር ከሰተ ብርሃን፣ 213 ደጊት ምጅተማዕ ለመርሖ በራምጅ ነዳፈት ሕበር ክምሰል አንበተው፣ 68 ድጌ እግል ለአንብት መዳሊት ወዱ ክምሰል ሀለው፣ 38 ድጌ ህዬ እግል ለአንብት ልትከደም ክምሰል ሀለ አብርሀ። እምበሊ እግል 1015 መዋጥኒን እብ መቅደረት ኖስ ወሰብ ሽርከት ዐመልያት ቅርሐት ዕንታት ክምሰል ገብአት እግሎም ዲበ ተቃሪር ወደሐ። ወዚረት ዓፍየት አምና ኑር ሕሴን ዲበ አስመዐተ ከሊመት፣ ዲብ መጃል ዓፍየት መጽእ ለሀላ ተቅይር እብ ፈድል ውቁል መሻረከት ሸዐብ፣ ሰብ ሽርከት መአሰሳት ወሰብ መቅደረት ዓፍየት ክምሰልቱ ዲብ ተሐብር፣ እት መዳፍዐት ጥጋዕ፣ ነዳፈት ድዋር፣ አርሐቦት መትመዳድ መአሰሳት ዓፍየት ክምሰልሁመ ጠወሮት መቅደረት አዳም እብ ለትወቀለ ልትሸቄ እግሉ ክምሰል ሀለ አብርሀት። እዳረት አቅሊም ዐንሰበ እግል 60 አንፋራ እዳረት ቅወት አዳም ወመምተለካታ ማልየት ክምሰልሁመ አግርህ ዐፍሽ ለረከዘ ተእሂል ነዘመት። እተ ዝያድ 10 አምዔላት ለነሰ ተእሂል ምን ክለን ምዴርያት ወመክተብ መርከዚ እዳረት አቅሊም ለትፋገረው መስኡሊን እዳረት ወማልየት ክምሰልሁመ መስኡሊን ሕሳባት፣ ጼብጠት ማል ወመመቅርሐት ከደማት ዓም እዳረት ወቅወት አዳም ለሻረከው እቱ ቱ። እት ዮም 30 ጃንዋሪ ዲብ በላጋት መናሰበት ካቲመ፣ ሙዲር ዓም ቅስም እዳረት ወማልየት አቅሊም ዐንሰበ አሰይድ ክብሮም ንርአዮ፣ ሀዳፍ ላ እብ ናይ ከርስ መቅደረት እዳረት አቅሊም ዐንሰበ ለተሀየበ ተእሂል ሻፍግ ወብቁዕ ከደማት እግል ሂበት ክምሰልቱ፣ መምርሕ ውዛረት ማልየት፣ ራቀቦት ማል ወእዳረት ወቅት ለሸምል ዐለ። ለደሬስ ለነሰው እብ ጀህቶም እሊ ተእሂል ሳድፍ ለዐለ መታክል እግል ጄቀቆት ወሕሉል ርክበት ሰኒ ሴድያይ ክምሰልቱ ሸርሐው። ሓክም አቅሊም ዐንሰበ አሰይድ ዐሊ መሐሙድ ዲበ አስመዐዩ ሸሬሕ ለተእሂል ናስአም ጣፍሐት እግሎም ለህሌት አርደት እብ ዋጅብ እንዴ ትናፈዐው እበ እብ ብቁዕ አሽቃል እግል ለአግዱ እብ መሰባል እግል ልሽቀው ወእግል ልክደሞ አትፋቀደ። እት መዲነት ዐዲ ኳላ አስባብ ሕማም ዕንታት ወአግቡይ ዳፍዖቱ ለከስስ ተእሂል እግል ሸቃለ ሽባን ተሀየበ። እትሊ እብ በዐል መቅደረት ዓፍየት ዕንታት ሻብ ካሕሳይ ተመስገን ለተሀየበ ደርስ ዲብ ሕማም ትራኮማ ወአግቡይ ዳፍዖቱ እተ ክምሰልሁመ ዳወዮቱ ክምሰልሁመ ህዬ ስራይ ሳሪ ማሪ ወመደረቱ ለረከዘ ተውዴሕ ተሀየበ። ሻብ ካሕሳይ እንዴ አትላ ዲብ እስብዳልየት ዐዲ ኳላ መርመራ ዕንታት ክምሰል ገብእ ደዋ ወነዛራትመ ክምሰል ልትሀየብ ዲብ ወዴሕ፣ ምጅተመዕ ኤረትርያ እብ ዓመት ሻብ ህዬ እብ ፍንቱይ ስራይ ሳሪ ማሪ እግል ልትራየም ተሐሰበ። ሙሽተሪከት እብ ጀህቶም ክእኒ ለመስል ደርስ ወተዕቢኣት ዲብ ኩለን ዳሕያት እብ ለትወቀለት እግል አተላሌ አትፋቀደው። ሓይሳም ወሓይሳት ሙታበለትና ለእግሉ ታበዕ ለዐልኩም አክባር ዐቱ ሐቆለ ሐጫር መትዐደይት አክባር ካርጅ መታብዐትኩም እንሴ። ሕኩመት ሱርያ አቅሊም እድልብ እግል ትራቀብ እብ ረጅም ጣኢራት ሩስያ እንደ ተሌት ለወዴቱ ህጁማት እድቅብቱ ክምሰል ህሌት ዲብ ሸርሕ ዲብ ለህሌት መደት ርኢስ ቱርክ ረጀብ ጠይብ ኦርዶጋን ለህጁማት ኢባጥራ ምን ገብእ ዐዱ ዲብ ምፍጋር ጸሓይ ሱርያ ለትወዴ ዐመልያት ዐስከርየት ምን ሐዲስ እግል ተአትበግሱ ክምሰል ተሐዘረ። ርኢስ ኦርዶጋን ዲብ ዮም 31 ጃንዋሪ እግል ሰሐፊይን ዲብ ሀበየ ሐብሬ፣ ቱርክ አስክ እላ 3.7 ሚልዮን ላጅኢን ሱርያ ሕድርት ክምሰል ህሌት፣ እለ ህዬ ምን ላልዓለ መቅደረት ዐዱ ወልዓል ክምሰልቱ ዲብ ሸሬሕ፣ ሰበብ ናይለ ልጁእ ጋብእ ለሀላ እስሕባብ ዴሽ ሕኩመት ሱርያ እግል ልትከረዕ ቱርክ ከጥወት ምን ኢንስአት ሐር ክምሰል ኢትብል አከደ። እብ አሳስ ተቅሪር ቱርክያ፣ እብሊ ዴሽ ሕኩመት ሱርያ ዲብ ቅብለት ምውዳቅ ጸሓይ አቅሊም እድልብ ወድዮ ለህሌት እብ ረጅም ጣኢራት ወክቡድ አስላሕ ለተለ ህጁም፣ ክል ምዕል ዐስሮታት አላፍ ስካን ሱርያ አስክ ቱርክ ልትዐደው ህለው። ርኢስ ኦርዶጋን ዲባ ለሐልፈየ አምዔላት ዲብ ሀበዩ ሸሬሕ ሰሐፊ፣ ዲብ ቅብለት ምፍጋር ጸሓይ ሱርያ ገብእ ለሀለ ህጁማት እግል ሀወኖት ለገብእ እትፋቅያት ሩስያ ትከይዶ ክምሰል ህሌትመ እሸከ ጻንሕ ቱ። ምናተ ሕኩመት ሩስያ ዲብ ዮም 30 ጃንዋሪ ዲብ ሀበቱ ሐብሬ፣ ለምስል ቱርክ ለትበጽሐት እትፋቅየት እብ ተማማ ዲብ ፍዕል ተውዕላ ክምሰል ይህሌትመ ህይ ተሐብር። ዴሽ ሕኩመት ሱርያ ዲብ አቅሊም እድልብ እበ ወድዮ ለሀለ ህጁማት ድቁብ ዲብ ሐልፈ ሳምን ሐምስ መዲነት እንደ ጸብጠው፣ አስክ እላ ናይ ደንጎበ ድፍዓት መትቃወመት ጋብአት ለህሌት መዲነት እድልብ ልሽእጎ ክምሰል ሀለው ተሐብረ። ርኢስ ሱርያ በሻር አልአሰድ ዲብ ሀበዩ ሸሬሕ፣ ሄራር ዴሽ ዐዱ እብ እርሃብ ብዩን ለሀላ አው እብ እርሃብ ጽቡጥ ለሀላ ድዋራት እብ ተማሙ እግል ሐረሮ ሰበቱ ክምሰል አተላልዮም አወድሐ። እብሊ እግል ታስዒት ሰነቱ ለአተላለ ሐርብ ሱርያ ዲብ ለአኬት ሓለት አቲ ክምሰል ሀላ መሐልሊን ለድዋራት ለአክዶ። እዳረት ሕኩመት ዶናልድ ትራምፕ ዲብ እለን ሰለስ ምዕል እግል መአሰሳት አፍረዮት ኒውክለር ጣቀት ኢራን ለአመመ መኔዕ ሐዲስ ወዴት። እለ ሐዳስ ከጥወት እግል ውቁላም መስኡሊን ናይላ መአሰሳት ክምሰል ሸምል ቅስም ከዝነት ማል አሜሪካ ህይ ሕቡር ህለ። እሊ መኔዕ ሐዲስ ለነክረት ኢራን ወራታት አፍረዮት ኒውክለር እብ ለደቀበት እግል ተአተላልዮ ለተአሻክት ከጥወት ክምሰልታመ ተሐብር። እዳረት ርኢስ አሜሪካ ቀደም እለ ዲብ መአሰሳት መዋሰላት በር ወበሐር ኢራን ለረከዘ መኔዕ ዋድየት ክምሰል ዐለትመ ተቃሪር ለአክዶ። ዕላቀት ዲፕሎማስየት አሜሪካ ወኢራን እብ ፍንቱይ ህይ እዳረት ርኢስ ዶናልድ ትራምፕ ምን እትፋቅ ኒኩለር አው ኒኩለስ ኢራን ምን ተአንስሕብ ወሐር ሰኒ ወአማን ክምሰል ሀጎጌት ልትአመር። ዴሽ ቻድ እርሃቢይን እግል ልደውሽሽ ምስል ኔጀር ዲበ ለልአትጋንድ ሕዱድ ርሒብ ዐመልያት ዐስከርየት ክምሰል አንበታት አመረ። ለዴሽ እለ ከጥወት እለ ነሲ ዲብ ሀላ፣ ዲብ እለን አምዔላት ቅሩብ እርሃቢይን እበ ወደው ህጁማት ሰለስ ዐሳክር ለብእቶም ብዝሓም መዋጥኒን ቻድ ሐቆ ለትቀተለው ቱ። አስክ እላ እብለ ገብአት ዐመልየት ዝያድ 20 እርሃቢይን ክምሰል ቀተለው ቅያደት ዴሽ ደውለት ቻድ ለሐብሮ። መስኩበት ክምሰል አለበን ምን ልትፈርሃ ድወል ምውዳቅ ጸሓይ አፍሪቅያ ላታ ቻድ ምስላ ድድ እርሃብ ዲበ መንጠቀት ክስአት ለህላ ሐምስ ደውለት ሑብርት ክምሰል ህሌት ልትአመር። ምናተ እግል ማሊ፣ ቦርኪናፋሶ፣ ቻድ፣ ኔጀር ወማውሪታንያ ለከምክም ተሓልፍ ዐስከርየት እብ ሰበብ ሕዳን ማል ወብዕድ መሻክል ክምሰል ለአትሐዜ ለአደምዕ ክምሰል ይሀላመ ህይ ልትሸረሕ። ሕኩመት ቬኔዙዌላ ምስል ግዋሬሃ ኮሎምቢያ ለሀላ እግላ ክላፍ ዲፕሎማስየት እብ እግል ባልሖት ለቀደመት ተሊካ ኮሎምቢያ ክምሰል ነክረት ተአመረ። ርኢስ ኒኮላስ ማዱሮ ዲብ ዮም 29 ጃንዋሪ ዲብ ሀበዩ ተውዴሕ ክልኢተን ለደውለት እት ኩርምት ለህሌት ዕላቀተን እግል ልብለሰ ድቡል ሀለ ከደማት ቆንስልያት እግል ለሐሶሴ ሊከ ቀደመ። ላኪን እግል ሕኩመት ርኢስ ኒኮላስ ማዱሮ ቅቡልየት እንደ ነክረት እግል ለሜርሓይ መትቃወማይ ቅዋት ለዐለ ረስሚ ርኢስ እግል ልግባእ ሰበት ከበተት ሕኩመት ኮሎምቢያ እግለ ሊከ ናክሮት ህሌት። ሕኩመት ቬኔዙዌላ ኮሎምቢያ ምስል አሜሪካ እንደ ሻረከት ዲብ ረአስ ዐዲ ዋይዲባት ተሐብልክ ክምሰል ጸንሐት ዲብ ሸኬ መራክዝ ዲፕሎማስየት ዳበት ክምሰል ህሌትመ ልትአመር። መኔዕ አሜሪካ ወድወል ግዋሬ በኦሮ እንክር ሀጎጋይ ዐውል ፒትሮል እት አስዋቅ እዲና ህዬ በካልእ እንክር እግል ቬኔዙዌላ ዲብ ክብድት አዝመት እቅትሳድ ሻማ ለሀላ ክምሰልቱ ልትአመር። ሓይሳም ወሓይሳት መጣበላትና እግል ዮም ምሴ ዱሌ ለዐለ አክባር ዴለ ታመ። ሰላመት ንትርኤ።